ཕྱག་འཚལ་བའི་ཕན་ཐོགས་ཡང་ན་ཕན་ཡོན་ཡང་ན་བེ་ནི་ཕིཊ་པོ་ཁྱེར་རེ་སངས་རྒྱས་བཅོམ་ལྡན་འདས་ཁོ་རང་གི་ཕྱག་དཔེ་ན་གསུང་མཁན་པོ་ཞུས་པ་ཡིན་ན། སངས་རྒྱས་བཅོམ་ལྡན་འདས་ཕྱག་དཔེ་འདུལ་བ་ལུང་རྣམ་འབྱེད་ཟེར་མཁན་པོ་ན་ཅི་གསུང་ང་མཛད་དེ་ནོག་ཞུ་ཉམ་པོ་དེ་ནི་ཕན་ཡོན་ཕན་ཐོགས་དེ་ནི་ང་དང་བཅུ་ཐོབ་པ་ནོག་ཞུས་ཏེ་ནོག་ལ། དང་པོ་ལ་སུ་ཞིག་གིས་ཕྱག་འཚལ་བ་ཡིན་ན་དེ་མི་ཁྱེར་རེ་དེ་ནི་སྐྱེ་བ་མང་པོའི་རིང་ང་ཁ་དོག་དེ་ནི་བདེ་མོ་འགྱུར་ར་ནོག་ཞུས་ཏེ་ནོག། ཡང་ན་མདོག་བདེ་མོ་འགྱུར་ར་ནོག་ཞུས་ཏེ་ནོག་ལ། གཉིས་པ་ལ་སུ་ཞིག་གིས་ཕྱག་འཚལ་བ་ཡིན་ན་དེ་མི་ཁྱེར་རེ་ནམ་ཡིན་ན་ཡང་དེ་ནི་ང་དང་གཟུགས་མཛེས་པོ་སུ་ཞིག་གིས་ལྟ་ན་ཡང་དེ་ནི་ཡིད་དུ་འཕྲོག་ཆ་ཞིག་འགྱུར་ར་ནོག་ཞུས་ཏེ་ནོག། གསུམ་པ་ལ་དེ་ནི་ང་དང་དེ་མི་ཕྱག་འཚལ་མཁན་པོ་ཁྱེར་རེ་ནམ་ཡིན་ན་སྐད་སྙན་པོ་སྐྱེ་ནོག་ཞུས་ཏེ་ནོག། ནམ་ཡིན་ན་ཁོའི་ཞལ་ལྟ་བོ་ཁྱེར་རེ་མངར་མོ་མོལ་ལ་ནོག་ཞུས་ཏེ་ནོག། ཕྱག་འཚལ་ཆ་སི་ཕན་ཡོན་བཞི་པ་ཞུས་པ་ཡིན་ན་ཀ་རུ་སྐྱོད་ན་དེ་མི་མ་འཇིགས་མཁན་ཅིག་ལ་འགྱུར་ར་ནོག་ཞུས་ཏེ་ནོག། ཕྱག་འཚལ་ཆ་སི་ཕན་ཡོན་ལྔ་པ་ཞུས་པ་ཡིན་ན་དེ་ནི་ལྷ་དང་མི་ཚང་མས་ཐད་པོ་ཅོ་ནོག་ཞུས་ཏེ་ནོག། ཕྱག་འཚལ་བའི་ཕན་ཐོགས་དྲུག་པ་ཞུས་པ་ཡིན་ན་དེ་མི་ཁྱེར་རེ་གཟི་བརྗིད་ཆེན་པོ་འགྱུར་ར་ནོག་ཞུས་ཏེ་ནོག། ཕྱག་འཚལ་བའི་ཕན་ཡོན་དེ་ནི་བདུན་པ་ཞུས་པ་ཡིན་ན་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཉན་ཐོས་ཚང་མས་ཁོ་དེ་ནི་ཡ་ཏོ་ཅོ་ག་ནོག་ཞུས་ཏེ་ནོག། ཁོང་དང་མཉམ་པོ་འཕྲད་ད་ནོག་ཞུས་ཏེ་ནོག། ཕྱག་འཚལ་ཆ་སི་ཕན་ཡོན་བརྒྱད་པ་ཞུས་པ་ཡིན་ན་དེ་ནི་དེ་ཕྱག་འཚལ་མཁན་ནི་སྐྱེ་བོ་སུ་ཞིག་ཡིན་པ་ཡིན་ན་དེ་མི་དེ་ནི་ལོངས་སྤྱོད་ཆེན་མོ་འགྱུར་ར་ནོག་ཞུས་ཏེ་ནོག། དོ་ཡིན་ད་ཡིན་དེ་ནི་ཕྱག་འཚལ་ནས་ཕན་ཐོགས་པོ་ལ་དེ་སྡིག་པ་ཚང་མ་སྦྱངས་སེ་དེ་ནི་ང་དང་མཐོ་རིས་དང་ཐར་པ་ཟེར་མཁན་ནི་དེ་ནི་ཐོབ་པ་ནོག། ཡང་ན་མངོན་མཐོ་ལྷ་དང་མིའི་གོ་འཕང་ཐོབ་པ་ནོག། ཤི་སེ་དམྱལ་བའི་ནང་ཆ་མ་ནོག་ཞུས་ཏེ་ནོག། ཕྱག་འཚལ་ཆ་སི་དེ་ནི་ཕན་ཡོན་བཅུ་པ་ཞུས་པ་ཡིན་ན་དེ་ནི་མགྱོགས་པ་མགྱོགས་པ་སངས་རྒྱས་ཐོབ་ཆ་དང་ཐག་ཉེ་མོ་ཆ་ནོག་ཞུས་ཏེ་ཟུག་བདེ་མོ་མོལ་ལ་མཛད་དེ་ནོག་ལ།